ܫܠܡܐ ܥܠܝܟܘܢ ܝܠܘܦ̈ܢ. ܕܪܣܐ ܕܥܒܪ ܫܪܚ ܠܢ ܒܣ موضوع، ܐܝܬܠܢ ܐܟܐ ܟܠܝܬܐ ܕܨܦܘܝ̈ܐ، ܐܟܐ ܐܝܬܠܢ ܟܠܝܬܐ ܕܨܦܘܝ̈ܐ ܘܦܠܚܬܐ ܕܟܘܪܕܣܬܢ ܝܠܘܦ̈ܢ. ܐܟܐ ܨܦܘܝ̈ܐ ܒܥܝ ܗܘܘ ܩܕ ܡܐܟ ܕܐܡܝܪ ܗܘܐ ܠܝ ܛܠܝܟܘܢ، ܩܕ ܡܕܥܪܬܐ ܕܚܝܠܘ̈ܬܝܗܝ ܘܛܝܒܬܐ ܕܓܝܣܝܗܝ، ܘܗܝ طبعاً ܒܥܠܬܐ ܐܦ ܐܢܝ طبعاً ܟܪܒ ܠܗܝ ܐܝܡܢ ܕܚܙܐ ܠܗܝ ܥܬܡܢܝ̈ܐ ܙܚܐ ܠܗܝ ܐܠܝܗܝ ܓܘ ܕ، ܡܐܟ ܕܐܡܪܚ، ܦܠܫ̈ܐ، ܘܗܪ ܗܕܟ ܗܝܪܬܐ ܕܩܘܪܕܝܐ ܨܘܒ ܥܬܡܢܝ̈ܐ، ܝܥܢܝ ܟܠܐ ܠܗ ܡܢ ܕܥܬܡܢܝ̈ܐ ܕܪܩܘܒܠ ܕܨܦܘܝ̈ܐ. ܦܐ ܐܟܐ ܩܡ ܠܗܝ ܐܢܐ ܨܦܘܝ̈ܐ ܒܬܚܡܢܬܐ ܕܡܐ ܡܢܕܝ، ܐܢܝ ܕܩܝܡܝ ܦܠܓܝ ܐܪܥܬܐ ܘܫܘܦܢ̈ܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܗܪ ܗܕܟ ܝܠܘܦ̈ܢ ܡܨܚ ܐܡܪܚ ܠܐܟܐ، ܐܟܐ ܩܡ ܠܗ ܦܪܨܘܦܐ ܝܢ ܦܩܘܕܐ ܕܨܦܘܝ̈ܐ ܡܫܕܪܬܐ ܕܓܝܣܐ ܘܕܝܠܗ ܫܗ ܐܣܡܥܝܠ ܨܦܘܝܐ. ܩܕ ܐܘܐ ܦܩܕ ܠܗ ܠܚܕ ܦܪܨܘܦܐ ܘܫܡܐ ܕܝܗ ܩܪܚܢ ܩܕ ܐܙܠ ܥܒܕ ܚܨܪܐ ܚܝܠܢܐ ܥܠ ܡܕܝܢܬܐ ܕܐܡܕ ܘܕܝܠܗ ܕܝܪܒܟܪ ܝܠܘܦ̈ܢ، ܐܠܐ ܩܘܪܕܝܐ ܕܡܕܝܢܬܐ ܡܨܐ ܠܗ ܡܢ ܟܠܝܬܐ ܓܘ ܦܬܐ ܕܐܘܐ ܓܝܣܐ ܕܦܝܫ ܠܗ ܡܫܘܕܪܐ ܡܢ ܓܒܐ ܕܫܗ ܐܣܡܥܝܠ ܨܦܘܝܐ. ܝܠܘܦ̈ܢ، ܗܪ ܗܕܟ ܐܟܐ ܐܝܬܠܢ ܡܛܐ ܠܗܝ ܥܠܝܗܝ ܚܝܠܘ̈ܬܐ، ܝܥܢܝ ܐܟܐ ܐܝܡܢ ܕܟܠܐ ܠܗ ܐܢܐ ܩܘܪܕܝܐ ܓܘ ܦܬܐ ܕܨܦܘܝ̈ܐ، ܐܟܐ ܚܙܝܐ ܝܘܚ ܡܛܐ ܠܗ ܚܕܐ ܗܝܪܬܐ ܚܝܠܢܬܐ ܠܩܘܪܕܝܐ. ܡܐܝܟܐ ܡܛܐ ܠܗ ܐܝ ܗܝܪܬܐ ܚܝܠܢܬܐ؟ ܡܢ ܓܒܐ ܕܡܠܐ ܐܕܪܝܣ ܒܕܠܝܣܝ، ܘܗܪ ܗܕܟ ܐܡܝܪ̈ܘܬܐ ܐܚܪ̈ܢܐ ܘܐܡܝܪ̈ܐ ܘܦܩܘܕ̈ܐ ܘܪ̈ܫܢܐ ܕܩܘܪܕܝܐ. طبعاً ܡܛܐ ܠܗ ܐܠ ܕܐܡܘ̈ܬܐ ܩܘܪܕܝܐ ܩܕ ܐܢܝ ܡܨܝ ܟܠܝ ܬܪܘܬܢܝܗܝ ܐܢܐ ܣܘܦܢ̈ܐ ܓܘ ܦܬܐ ܕܡܢܝ؟ ܕܨܦܘܝ̈ܐ. طبعاً ܗܪ ܗܕܟ ܐܝܬܠܢ ܐܘܐ ܦܩܘܕܐ ܣܠܝܡ ܩܕܡܝܐ ܟܠܐ ܠܗ ܡܢ ܕܡܠܐ ܐܕܪܝܣ ܒܕܠܝܣܝ ܩܕ ܐܢܝ ܐܙܠܝ ܨܘܒ ܩܘܪܕܝܐ ܘܗܝܪܝ ܠܗ ܩܐ ܡܟܠܝܬܐ ܕܐܢܐ ܣܦܚܝܬ̈ܐ ܕܦܝܫ ܠܗ ܡܫܘܕܪܐ ܡܢ ܓܒܐ ܕܫܗ ܐܣܡܥܝܠ ܨܦܘܝܐ. ܝܠܘܦ̈ܢ، ܡܕܟܪܝ ܐܠܝܟܘܢ ܒܣ ܦܠܫܐ ܕܒܪܐ ܠܗ ܒܝܢ ܥܬܡܢܝ̈ܐ ܚܕܐ ܓܗܐ ܐܚܪܬܐ ܘܒܝܢ ܨܦܘܝ̈ܐ ܘܦܝܫ ܠܗ ܝܕܝܥܐ ܒܫܡܐ ܕܐܡܝܪ ܗܘܐ ܠܝ ܛܠܝܟܘܢ ܫܡܐ ܕܝܗ ܝܗܘܐ ܡܐ ܡܢܕܝ؟ ܩܘܟ ܗܣܪ. ܦܠܫܐ ܩܘܟ ܗܣܪ. ܐܟܐ ܝܠܘܦ̈ܢ ܐܘܐ ܦܠܫܐ ܕܩܘܟ ܗܣܪ ܕܒܪܐ ܠܗ ܐܡܪܝ ܛܠܝܟܘܢ ܒܝܢ ܡܢܝ؟ ܒܝܢ ܥܬܡܢܝ̈ܐ ܘܒܝܢ ܨܦܘܝ̈ܐ. ܥܬܡܢܝ̈ܐ، ܨܦܘܝ̈ܐ. ܐܟܐ ܥܬܡܢܝ̈ܐ ܝܗܘܐ ܡܢܝܗܝ ܩܘܪܕܝܐ. ܝܥܢܝ ܒܝܢ ܩܘܪܕܝܐ ܘܥܬܡܢܝ̈ܐ ܘܨܦܘܝ̈ܐ. ܚܙܐ ܠܘܟܘܢ، ܐܝܐ ܐܢ ܐܬܐ ܠܢ ܫܘܐܠܐ ܒܫܢܬܐ، ܐܢ ܐܬܐ ܠܢ ܫܘܐܠܐ ܝܠܘܦ̈ܢ ܒܫܢܬܐ ܕܟܡܐ ܒܪܐ ܠܗ ܐܗܐ ܦܠܫܐ؟ 1516. ܫܢܬܐ 1516 ܝܠܘܦ̈ܢ ܒܪܐ ܠܗ ܐܘܐ ܩܪܒܐ ܒܝܢ ܕܐܢܐ ܬܪܝ ܣܘܦ̈ܐ. طبعاً ܐܝܡܢ ܕܒܪܐ ܠܗ ܐܘܐ ܩܪܒܐ ܝܠܘܦ̈ܢ، ܦܝܫ ܠܗ ܙܟܘܬܐ ܚܕܐ ܓܗܐ ܐܚܪܬܐ ܩܐ، ܦܪܩ ܠܗ ܒܙܟܘܬܐ ܥܬܡܢܝ̈ܐ ܘܩܘܪܕܝܐ ܕܪܩܘܒܠ ܝܢ ܠܨܦܘܝ̈ܐ. ܝܥܢܝ ܐܢܐ ܬܪܝ ܣܘܦ̈ܐ، ܩܘܪܕܝܐ ܘܥܬܡܢܝܐ، ܙܓܐ ܠܗ ܐܠ ܕܨܦܘܝ̈ܐ ܚܕܐ ܓܗܐ ܐܚܪܬܐ ܓܘ ܕܐܘܐ ܦܠܫܐ. طبعاً ܠܐ ܡܨܐ ܠܗ ܨܦܘܝ̈ܐ ܩܕ ܐܢܐ ܩܪܡܝ ܓܘ ܕܐܘܐ ܦܠܫܐ، ܘܗܪ ܗܕܟ ܐܝܬܠܢ ܦܠܛ̈ܐ ܐܢܢܩܝ̈ܐ ܕܩܪܒܐ ܕܓܠܕܝܪܢ ܡܐ ܝܠܗ، نتائج ܕܩܪܒܐ ܡܐ ܝܗܘܐ. ܐܬܐ ܚܙܚ ܠܗ ܠܐܟܐ، ܡܨܝܬܘܢ ܚܙܝܬܘܢ ܓܘ صفحة 123 ܝܠܘܦ̈ܢ. ܐܟܐ ܐܝܬܠܢ ܚܕܟܡܐ نقاط، ܢܘܩܙ̈ܐ ܐܢܢܩܝ̈ܐ، ܐܢ ܐܬܐ ܠܢ ܫܘܐܠܐ ܡܐ ܝܢܐ ܦܠܛ̈ܐ ܐܢܢܩܝ̈ܐ ܕܩܪܒܐ ܕܓܠܕܝܪܢ. ܐܟܐ ܐܝܬܠܢ نقطة ܩܕܡܝܬܐ ܝܠܘܦ̈ܢ ܓܘ صفحة 123 ܚܙܘܡܘܢ ܠܗ. ܐܟܐ ܦܠܛܐ ܕܩܪܒܐ ܝܠܗ ܚܕ ܓܕܫܐ، ܬܪܝ، ܡܐܟ ܕܐܡܪܚ، ܒܬܪ ܕܦܘܠܓ ܠܗ ܟܘܪܕܣܬܢ ܠܓܗܐ ܩܕܡܝܬܐ ܓܘ ܬܫܥܝܬܐ ܒܐܣܟܡܐ ܓܠܝܐ. نقطة ܐܚܪܬܐ ܐܝܬܠܢ ܝܠܘܦ̈ܢ، ܡܨܐ ܠܗ ܥܬܡܢܝܐ، ܐܝܬܠܘܟܘܢ تقريباً ܬܠܬܐ نقاط ܝܠܗ. ܡܨܐ ܠܗ ܥܬܡܢܝܐ ܒܬܪ ܟܒܫܬܐ ܣܘܓܐ ܕܐܪܥܬܐ ܕܟܘܪܕܣܬܢ، ܐܟܐ ܐܝܬܠܗ ܚܕ ܡܢ ܣܬܪܢܘܝܬ̈ܐ ܥܠ ܬܚܘܒܐ ܕܐܘܚܕܢܘܬܐ ܡܕܢܚܝܬܐ. ܕنقطة ܬܠܬܐ ܝܠܘܦ̈ܢ ܐܝܬܠܢ ܫܘܪܐ ܠܗ ܐܟܐ ܙܒܢܐ ܚܕܬܐ ܓܘ، ܝܢ ܡܢ ܟܘܬܫܐ، ܐܟܐ ܕܦܝܫ ܠܗ ܝܢ ܦܠܫܐ ܒܝܢ ܐܘܚܕܢܘܬ̈ܐ ܘܩܡ ܠܗܝ ܐܟܐ ܓܘ ܐܝܪܢ ܡܬܚܐ ܕܐܢܝ ܐܪܒܥܐ ܕܪ̈ܐ. ܝܠܘܦ̈ܢ، ܐܟܐ ܝܠܗ ܐܢܐ ܬܠܬܐ نقاط ܡܨܝܬܘܢ ܚܙܝܬܘܢ ܠܗܝ ܓܘ ܕܟܬܒܐ ܘܚܦܨܝܬܘܢ ܠܗܝ. ܐܝܬܠܢ ܠܐܟܐ ܐܘܝܘܝܬ̈ܐ، اتفاقيات، ܩܘܪ̈ܕܝܐ ܥܘܬܡܢܝ̈ܐ، ܝܠܘܦܢ. موضوع ܚܕܬܐ ܐܝܬܠܢ، ܐܘܝܘܝܬ̈ܐ ܩܘܪ̈ܕܝܐ ܥܘܬܡܢܝ̈ܐ. طبعا ܐܬܐ ܚܙܚ ܝܠܘܦܢ ܡܐ ܝܠܗ اتفاقيات، ܒܬܪ ܒܪܐ ܠܗ ܐܢܐ ܦܠܫ̈ܐ ܚܝܠܢ̈ܐ ܘܓܘܪ̈ܐ ܒܝܢ ܥܘܬܡܢܝ̈ܐ ܘܨܦܘܝ̈ܐ ܘܗܝܪܬܐ ܕܩܘܪ̈ܕܝܐ ܩܐ ܥܘܬܡܢܝ̈ܐ ܕܪܩܘܒܠ ܕܨܦܘܝ̈ܐ. ܣܒܒ ܐܢܝ ܩܘܪ̈ܕܝܐ ܡܐܟ ܕܐܡܝܪ ܗܘܐ ܠܝ ܛܠܝܟܘܢ ܡܕܟܘܪ ܗܘܐ ܠܢ ܟܪܒ ܗܘܐ ܠܗ ܡܢ، ܡܐܟ ܕܐܡܪܚ، ܩܘܠܐ ܘܦܘܕܐ ܕܩܡ ܝܗܒܝ ܠܗ ܟܠܗ ܒܕܘܓܠܐ ܩܐ ܩܘܪ̈ܕܝܐ ܘܚܪܬܐ ܐܢܝ ܡܫܘܠܛܢ ܠܗ ܐܠ ܫܘܦܢ̈ܐ ܕܝܗܢ ܘܡܫܘܕܪ ܠܗ ܓܝܣܐ ܪܒܐ ܓܗ̈ܐ ܐܠ ܕܐܢܐ ܦܢܝܬ̈ܐ ܕܚܝܝ ܗܘܘ ܓܘܝܗܢ ܩܘܪ̈ܕܝܐ. ܦܐ ܐܟܐ ܡܢ ܟܪܒܬܐ ܕܩܘܪ̈ܕܝܐ ܠܐܢܐ ܦܘܕܐ، ܡܐܟ ܕܐܡܪܚ، ܒܕܘܓܠܐ ܩܡ ܝܗܒܠ ܠܗ ܩܐ ܩܘܪ̈ܕܝܐ ܡܢ ܓܒܐ ܕܨܦܘܝ̈ܐ. ܐܟܐ ܟܠܝܐ ܝܠܗ ܩܘܪ̈ܕܝܐ ܒܟܡܐ ܓܗ̈ܐ ܦܝܫܐ ܡܘܕܟܪܬܐ ܓܘ ܦܠܫ̈ܐ ܦܪ̈ܝܫܐ ܕܟܠܐ ܠܗ ܡܢ ܥܘܬܡܢܝ̈ܐ ܕܪܩܘܒܠ ܕܨܦܘܝ̈ܐ. ܦܐ ܐܟܐ ܐܢ ܐܬܚ ܚܙܚ ܡܐ ܝܠܗ، ܝܥܢܝ ܐܟܐ لازم ܡܬܒܝ ܚܕ اتفاقية مثلا ܒܝܢ ܩܘܪ̈ܕܝܐ ܘܒܝܢ ܥܘܬܡܢܝ̈ܐ، ܣܒܒ ܐܢܐ ܒܥܝ ܡܕܥܪܝ ܠܗ ܫܘܦܢ̈ܐ ܕܝܗܢ ܘܫܘܠܛܢܐ ܕܝܗܢ، ܩܕ ܐܢܝ ܗܘܝ ܡܫܬܐܠܢ̈ܐ ܓܘ ܕܐܘܚܕܢܘܬܐ، ܝܢ ܓܘ ܦܢܝܬܐ، ܝܢ ܓܘ ܪܘܣܬܩܐ ܕܚܝܝ ܓܘܝܗܢ ܘܥܒܕܝ ܡܐܟ ܕܐܡܪܚ ܡܣܬܪܢܘܬܐ ܥܠ ܐܡܝܪ̈ܘܬܐ ܘܥܠ ܫܟܝܢ̈ܐ. ܦܐ ܐܟܐ ܝܠܘܦܢ ܗܘܠ ܫܪܚ ܠܘܟܘܢ ܓܘ صفحة 123، ܐܘ موضوع ܕܐܝܬܠܢ ܐܘܝܘܝܬ̈ܐ، اتفاقيات ܩܘܪ̈ܕܝܐ ܥܘܬܡܢܝ̈ܐ. ܐܟܐ ܝܠܘܦܢ ܐܢܐ ܐܘܝܘܝܬ̈ܐ، ܐܟܐ ܐܝܡܢ ܡܘܝܕܥ ܠܗ ܫܠܝܛܐ ܐܟܐ سليم ܩܕܡܝܐ ܒܦܩܕܘܬܐ، ܘܐܟܐ ܡܐܟ ܕܐܡܪܚ ܦܘܣܩܢܐ ܕܩܪܒܐ ܕܪܩܘܒܠ ܐܘܚܕܢܘܬܐ ܨܦܘܝܬܐ. ܩܡ ܠܗ ܡܐܟ ܕܡܨܚ ܐܡܪܚ ܚܕܟܡܐ ܡܢܕܝܢ̈ܐ ܝܢ ܥܒܕܬܐ ܕܡܡܛܝܬܐ ܥܡ ܐܡܝܪ̈ܐ ܘܦܩܘܕ̈ܐ ܬܘܠܗ، ܩܕ ܥܒܕ، ܡܐܟ ܕܐܡܪܚ، مخطط ܐܠ ܕܝܗܒܠ ܚܕ، ܡܐܟ ܕܐܡܪܚ، حل ܩܐ ܐܘܚܕܢܘܬܐ ܝܢ ܦܢܝܬ̈ܐ ܕܦܝܫܠܗ ܫܟܝܢܐ ܓܘܝܗܢ ܐܘ ܥܡܐ ܩܘܪܕܝܐ، ܝܢ ܒܐܣܟܝܡܐ ܕܐܘܪܚܐ ܕܡܢܝ ܬܦܩ ܠܗ ܒܝܬ ܕܐܢܐ ܩܘܪ̈ܕܝܐ ܒܐܣܟܝܡܐ ܕܡܠܐ ܐܕܪܝܣ ܒܕܠܝܣܝ ܘܦܝܫܐ ܩܢܝܬܐ ܥܠ ܥܘܕܪܢܐ، ܘܗܝ ܡܐܟ ܕܐܡܪܚ ܒܫܪܛܐ ܕܡܕܥܪܬܐ ܕܫܘܠܛܢܐ ܕܘܟܬܢܝܐ ܩܐ ܥܡܐ ܩܘܪܕܝܐ. ܣܒܒ ܐܢܐ ܫܩܝܠܐ ܗܘܐ ܠܗ ܨܦܘܝ̈ܐ ܡܢܝܗܝ، ܦܐ ܐܢܐ ܒܥܝ ܗܘܘ ܡܕܥܪܝ ܗܘܘ ܠܗ ܫܘܦܢܝܗܝ، ܦܐ ܡܬܦܩ ܠܗܘܢ ܥܘܬܡܢܝ̈ܐ ܩܕ ܡܕܥܪܝ ܠܗ ܫܘܦܢ̈ܐ ܘܦܢܝܬ̈ܐ ܘܡܫܬܐܠܢܘܝܬ̈ܐ ܕܐܢܝ ܗܘܘ ܫܩܝܠܐ ܡܢܝܗܝ ܘܬܘܡܬܘ ܡܓܒܝܗܝ ܨܦܘܝ̈ܐ، ܦܐ ܕܥܪ ܠܗ ܚܕܐ ܓܗܐ ܐܚܪܬܐ ܐܠ ܩܘܪ̈ܕܝܐ. ܘܡܢ ܡܐܟ ܕܐܡܪܚ ܢܘܩܙ̈ܐ ܐܢܢܩܝ̈ܐ ܕܦܝܫܠܗ ܡܘܬܒܐ ܡܢ ܓܒܐ ܕܩܘܪ̈ܕܝܐ ܥܘܬܡܢܝ̈ܐ، ܐܟܐ ܒܬܪ ܩܪܒܐ ܕܦܝܫܠܗ ܕܓܠܕܝܪܢ ܘܩܘܓ حصار طبعا، ܐܝܬܠܢ ܐܟܐ نقاط ܝܠܘܦܢ، ܚܡܫܐ نقاط ܐܝܬܠܢ ܓܘ ܕܐܝܐ صفحة. ܐܝܬܠܢ صفحة 124. ܐܝܬܠܢ ܐܟܐ ܫܘܐܠܐ ܝܠܘܦܢ، ܐܝܬܠܘܟܘܢ ܠܐܟܐ ܚܡܫܐ نقاط، ܟܬܒܘܢ ܫܘܐܠܐ ܐܠܝܗܝ. ܐܟܐ ܡܐ ܝܢܐ ܢܘܩܙ̈ܐ ܐܢܢܩܝ̈ܐ ܕܦܝܫܠܗ ܡܘܬܒܐ ܩܘܪ̈ܕܝܐ ܥܘܬܡܢܝ̈ܐ ܒܬܪ ܩܪܒܐ، ܐܢܐ ܡܬܚܐ ܕܩܪܒܐ ܕܦܝܫܠܗ ܡܘܬܒܐ. ܐܚܢܝ ܠܐ ܐܡܪܢ ܒܥܝ ܥܒܕܝ ܗܘܘ اتفاقيات، ܦܐ ܐܢܐ نقاط ܐܝܬܠܘܟܘܢ ܝܠܘܦܢ. ܚܕ، ܢܛܪܬܐ ܕܐܡܝܪܘܬܐ ܩܘܪܕܝܬܐ ܒܫܠܝܛܘܬܐ ܒܝܬܐ ܓܘܢܝܐ. ܐܝ نقطة ܚܕ. ܬܪܝ، ܡܘܕܝܬܐ ܕܫܠܝܛܘܬܐ ܥܘܬܡܢܝܬܐ ܒܫܘܠܛܢܐ ܕܝܪܬܘܬܢܝܐ ܬܘܐ ܒܝܢ ܐܡܝܪ̈ܐ، ܝܥܢܝ ܟܠ ܐܡܝܪܐ ܕܫܩܠ ܫܘܠܛܢܐ ܓܘ ܕܐܡܝܪܘܬܐ ܕܝܗ، مثلا ܒܬܪ ܡܢ ܕܝܢ ܐܝܬܠܗ ܒܪܘܢܐ ܕܫܩܠ ܫܘܠܛܢܐ ܝܢ ܠܐ. ܦܐ ܐܟܐ ܐܝܬܠܢ ܬܠܬܐ، ܢܛܪܐ ܐܘܚܕܢܘܬܐ ܥܘܬܡܢܝܬܐ ܥܠ ܐܡܝܪ̈ܘܬܐ ܩܘܪ̈ܕܝܐ. ܝܥܢܝ ܐܝܐ ܩܝܡܐ ܒܢܛܪܬܐ ܐܠ ܕܐܢܐ ܐܡܝܪ̈ܘܬܐ ܩܕ ܠܐ ܐܬܝ ܠܗ ܣܦܚܝܬ̈ܐ ܡܢ ܒܪܝܐ. ܐܟܐ ܐܝܬܠܢ ܕܡܫܘܬܦܝ ܩܘܪ̈ܕܝܐ ܓܘ ܩܪܒܐ ܕܥܘܬܡܢܝ̈ܐ. ܝܥܢܝ ܐܘ ܚܕ ܐܦ ܗܘ ܢܘܩܙܐ ܝܠܗ ܐܢܢܩܝܐ ܩܐ ܗܝܪܬܐ ܕܩܘܪ̈ܕܝܐ ܐܝܡܢ ܕܣܢܩܝ ܥܘܬܡܢܝ̈ܐ ܐܠܝܗܝ. ܐܪܒܥܐ ܝܠܘܦܢ، ܦܚܠܬܐ ܚܡܫܐ، ܐܟܐ ܐܝܬܠܢ ܦܪܥܝ ܩܘܪ̈ܕܝܐ ܒܚܝܝܬܐ ܓܘ ܡܕܥܝܬ̈ܐ ܫܢܬܝ̈ܐ ܠܐܘܚܕܢܘܬܐ ܥܘܬܡܢܝܬܐ. ܐܦ ܐܝܐ ܝܠܗ ܚܕ ܢܘܩܙܐ ܐܢܢܩܝܐ ܩܐ ܡܬܒܬܐ ܕܐܢܐ ܫܪ̈ܛܐ ܐܠ ܕܦܝܫܝ ܝܗܒܐ ܩܐ ܥܡܐ ܩܘܪܕܝܐ. ܝܠܘܦܢ، ܐܢܢܩܝܘܬܐ ܕܐܗܐ ܐܘܝܘܬܐ ܡܐ ܝܠܗ؟ ܐܢܢܩܝܘܬܐ ܕܐܘܝܘܬܐ ܕܦܝܫܠܗ ܡܬܒܬܐ ܒܝܢ ܥܘܬܡܢܝ̈ܐ ܘܩܘܪ̈ܕܝܐ. ܐܟܐ ܐܝܐ ܐܢܢܩܝܘܬܐ ܦܝܫܐ ܪܘܫܡܝܬܐ ܒܝܢ ܐܢܐ ܬܪܝ ܥܡ̈ܐ، ܒܝܢ ܥܘܬܡܢܝ̈ܐ ܘܒܝܢ ܩܘܪ̈ܕܝܐ. طبعا ܐܟܐ ܝܠܘܦܢ ܐܢܐ لازم ܦܠܛܝ ܥܬܡܢܝ̈ܐ ܒܩܘܠܐ ܕܩܡ ܝܗܒܝ ܠܗ ܩܐ ܥܡܐ ܩܘܪܕܝܐ، ܠܐ ܦܝܫܝ ܡܐܟ ܨܦܘܝ̈ܐ، ܒܣ ܐܠܐ ܒܬܪ ܗܕܟ ܝܢܟܪܝ ܠܗ ܟܠܗ ܐܢܐ وعود ܕܝܠܗ ܝܗܒܠܗ ܩܐ ܥܡܐ ܩܘܪܕܝܐ. ܘܦܐ ܐܟܐ ܒܚܙܚ ܒܬܪ ܗܕܟ، ܒܬܪ ܟܡܐ ܫܢ̈ܐ ܗܝ ܦܪܩ ܐܘܐ، ܡܐܟ ܕܐܡܪܚ، ܢܟܪܝ ܠܗ ܠܐܢܐ ܒܥܘܝ̈ܬܐ ܕܝܠܗ ܝܗܒܠܗ ܩܐ ܥܡܐ ܩܘܪܕܝܐ. ܝܠܘܦܢ ܐܟܐ ܦܪܩܐ ܝܠܗ ܐܘܐ موضوع ܕܝܢ، ܐܝܬܠܢ ܪ̈ܘܚܝܬܐ ܕܫܠܝܛܐ سليمان القانوني. ܪ̈ܘܚܝܬܐ ܕܫܠܝܛܐ سليمان القانوني. ܐܬܐ ܚܙܚ ܝܠܘܦ̈ܐ، ܪ̈ܘܚܝܬܐ ܕܫܠܝܛܐ سليمان القانوني ܡܐ ܝܠܗ، ܝܥܢܝ توسعات ܕܝܗ ܐܝܟܐ ܗܘܐ. ܐܟܐ ܐܝܬܠܢ ܪ̈ܘܚܝܬܐ ܕܫܠܝܛܐ سليمان القانوني ܝܠܘܦܢ. ܐܝܬܠܢ ܠܐܟܐ ܒܘܬ ܕܐܢܐ ܪ̈ܘܚܝܬܐ، ܡܨܐ ܠܗ ܐܟܐ ܡܐܟ ܡܨܚ ܐܡܪܚ، ܡܢܕܝ ܩܕܡܝܐ ܝܠܗ ܟܒܫܬܐ ܕܣܗܡܐ ܪܒܐ ܡܢ ܐܪ̈ܥܬܐ ܕܟܘܪܕܣܬܢ. ܐܟܐ مخططات ܕܝܗ ܝܗܘܐ ܟܒܫܬܐ ܕܪܒܐ ܡܢ ܐܪ̈ܥܬܐ ܕܐܩܠܝܡܐ ܕܟܘܪܕܣܬܢ، ܘܡܨܐ ܠܗ ܕܦܪܩ ܥܠ ܘܡܡܛܐ ܡܐܟ ܕܐܡܪܚ ܡܢܦܠ ܠܗ ܡܢܦܠܬܐ ܕܐܘܚܕܢܘܬܐ ܕمماليك. مماليك ܡܢܝ ܗܘܐ؟ ܡܨܪ̈ܝܐ. ܒܥܝܐ ܡܢܦܠ ܗܘܐ ܠܗ ܐܝܐ ܐܘܚܕܢܘܬܐ ܕمماليك. ܐܟܐ ܫܘܠܛܢܬܐ ܥܠ ܐܬܪܐ ܕܫܡ ܘܡܨܪܝܢ، ܫܘܠܛܢܐ ܕܝܗ ܪܚܫ ܠܗ ܠܐܢܐ ܐܬܪ̈ܘܬܐ ܥܪ̈ܒܝܐ. ܢܝܫܐ ܕܝܗ ܝܗܘܐ ܩܕ ܫܠܛܢ ܗܘܐ. ܐܚܢܝ ܡܢ بداية ܐܡܪ ܗܘܐ ܠܢ ܐܢܐ ܥܬܡܢܝ̈ܐ ܐܝܡܢ ܫܩܠ ܠܗ ܫܘܠܛܢܐ ܘܡܪܘܚ ܠܗ ܠܦܢܝܬܐ، ܪܚܫ ܠܗ ܗܠ ܡܐܟ ܕܐܡܪܚ ܫܘܦܢ̈ܐ ܝܘܪܘܦܢܝ̈ܐ. ܦܠܐܟܐ ܡܨܝܐ ܝܠܗ ܐܘܐ ܫܠܝܛܐ ܥܬܡܢܝܐ ܩܕ ܐܘܐ ܐܙܠ ܘܟܒܫ ܠܕܐܢܐ ܡܕܝܢܬ̈ܐ ܥܪ̈ܒܝܐ. ܡܐܟ ܕܐܝܬܠܢ، ܡܢܦܠ ܠܗ ܐܟܐ ܐܘܚܕܢܘܬܐ ܕمماليك، مماليك ܐܡܪܝ ܛܠܝܚܘܢ ܝܠܗ ܡܨܪ̈ܝܐ، ܘܗܪ ܗܕܟ ܝܠܘܦܢ ܐܟܐ ܫܡܛܐ ܘܫܠܛܢܬܐ ܥܠ ܐܬܪ̈ܘܬܐ ܐܚܪ̈ܢܐ، ܡܐܟ ܕܐܝܬܠܢ ܫܠܛܢܬܐ ܕܝܗ ܥܠ ܐܬܪܐ ܕܫܡ ܘܡܨܪܝܢ ܘܝܡܢ ܘܚܓܙ، ܘܐܟܐ ܡܨܐ ܠܗ ܥܬܡܢܝ̈ܐ ܡܢ ܥܒܕ ܠܗ ܚܒܫܬܐ ܝܢ ܐܠܬ ليبيا وتونس وجزائر، ܗܠ ܕܡܛܐ ܠܗ ܐܠܬ مغرب مراكش ܝܠܘܦܢ. ܐܟܐ ܐܝܬܠܢ ܒܬܪ ܐܟܐ ܕܡܘܬܐ ܕشاه إسماعيل ܨܦܘܝܐ ܝܠܘܦܢ، ܒܫܢܬܐ ܕ1524. 1524، ܐܝܐ ܝܠܗ ܡܘܬܐ ܕشاه إسماعيل ܨܦܘܝܐ. ܐܟܐ ܐܢ ܐܬܐ ܠܘܟܘܢ ܫܘܐܠܐ، ܐܝܡܢ ܡܝܬ ܠܗ شاه إسماعيل ܨܦܘܝܐ؟ ܒܬ ܐܡܪܝܬܘܢ ܒܫܢܬܐ ܕ1524، ܐܝܐ ܡܘܬܐ ܕܝܗ. ܡܛܐ ܠܗ ܒܪܘܢܐ ܕܝܗ ܛܗܡܣܦ ܐܠܬ ܫܘܠܛܢܐ، ܝܥܢܝ ܒܬܪ إسماعيل ܨܦܘܝܐ ܡܢܝ ܗܘܐ؟ ܐܟܐ ܡܢܝ ܗܘܐ ܒܪܘܢܐ ܕܝܗ؟ ܛܗܡܣܦ. ܐܘܐ ܫܩܠ ܠܗ ܫܘܠܛܢܐ ܡܢ ܒܬܪ ܒܒܐ ܕܝܗ ܓܘ ܐܘܚܕܢܘܬܐ ܨܦܘܝܬܐ. ܐܟܐ ܐܝܡܢ ܕܡܝܬ ܠܗ شاه إسماعيل ܨܦܘܝܐ ܘܐܬܝܬܐ ܕܒܪܘܢܐ ܕܝܗ ܫܩܠܬܐ ܕܫܘܠܛܢܐ، ܐܟܐ ܩܡ ܚܙܝ ܠܗ ܥܬܡܢܝ̈ܐ ܚܕ فرصة ܓܘܪܬܐ ܘܚܝܠܢܬܐ ܩܕ ܐܢܝ ܥܒܕܝ ܣܦܚܝܬܐ ܐܠܬ ܨܦܘܝ̈ܐ ܘܡܢܦܠܝ ܠܗ ܐܘܚܕܢܘܬܐ ܕܝܗܝ. ܐܟܐ ܒܬܪ ܕܐܟ ܡܐܟ ܕܝܠܗ ܡܕܟܘܪܐ ܠܢ ܝܠܘܦܢ، ܦܩܕ ܠܗ ܫܠܝܛܐ سليمان القانوني ܐܟܐ ܡܐܟ ܕܐܡܪܚ ܒܢܦܫܗ ܠܓܝܣܐ ܘܫܠܛܢܬܐ ܥܠ ܒܓܕܕ ܒܫܢܬܐ ܕܟܡܐ؟ 1534. 1534. ܐܟܐ ܦܩܕ ܠܗ سليمان القانوني ܢܦܫܗ ܩܐ ܡܫܕܪܬܐ. ܐܟܐ ܐܝܬܠܢ ܥܒܕ ܡܫܘܕܪܐ ܓܝܣܐ ܩܐ ܡܕܝܢܬܐ ܕܒܓܕܕ، ܡܫܕܪܬܐ ܕܓܝܣܐ ܥܠ ܒܓܕܕ. ܝܠܘܦܢ، ܡܫܕܪܬܐ ܕܓܝܣܐ ܥܠ ܒܓܕܕ ܒܗܝ ܫܢܬܐ، ܘܐܟܐ ܘܓܘ ܫܢܬܐ ܕ1500 ܝܠܘܦܢ ܘ46، 1546. ܐܬܐ ܚܙܚ ܠܐܟܐ ܡܐ ܝܠܗ ܐܢܢܩܝܘܬܐ ܕܐܝܐ ܫܢܬܐ. ܐܟܐ ܡܨܐ ܠܗ ܫܠܝܛܐ سليمان القانوني ܡܢ ܡܡܛܝܬܐ ܕܫܘܠܛܢܐ ܥܬܡܢܝܐ ܠܒܨܪܐ. ܒܨܪܐ. ܡܡܛܝܬܐ ܕܫܘܠܛܢܐ ܥܬܡܢܝܐ ܠܐܗܐ ܡܕܝܢܬܐ. ܝܥܢܝ ܚܙܘ ܡܢ ܟܡܐ ܐܟܐ توسعات ܕܝܗ، ܪܘܚܝܬܐ ܕܝܗ ܕܐܘܐ ܫܠܝܛܐ ܚܫ ܠܗ ܗܠ ܐܝܟܐ؟ ܗܠ ܬܝܡܢܐ ܕܥܝܪܩ. ܦܪܡܐ ܠܘܟܘܢ ܝܠܘܦܢ؟ ܦܐ ܐܟܐ ܐܢܐ ܫܘܦܢ̈ܐ ܕܩܡ ܠܗ ܚܫ ܠܗ ܘܩܡ ܫܩܠ ܠܗ ܠܕܐܢܐ ܫܘܦܢ̈ܐ. طبعا ܐܟܐ ܝܠܘܦܢ ܐܢܐ ܟܠܗ شرح لازم ܝܕܥܝܬܘܢ ܠܗ. ܦܐ ܠܐܟܐ ܐܝܬܠܢ ܓܘ ܫܢܬܐ ܕܦܝܫܠܗ ܡܘܕܟܪܬܐ، ܐܡܝܪܢ ܛܠܘܟܘܢ، ܕܚܫ ܠܗ ܐܢܐ توسعات ܕܝܗ، ܝܥܢܝ ܡܢ ܡܨܚ ܐܡܪܚ ܓܪܒܝܐ ܕܥܝܪܩ ܦܝܫܠܗ ܬܚܘܬ ܫܠܛܢܬܐ ܕܐܘܚܕܢܘܬܐ ܥܘܬܡܢܝܬܐ، ܘܐܢܐ ܩܡ ܚܙܝ ܠܗ ܚܕ فرصة ܡܢ ܒܬܪ ܡܘܬܐ ܕشاه إسماعيل ܨܦܘܝܐ. ܦܐ ܐܘܚܕܢܘܬܐ ܨܦܘܝܬܐ ܒܗܝ ܥܕܢܐ ܠܐ ܗܘܐ ܚܝܠܢܬܐ، ܥܕܢܐ ܕܫܩܠܬܐ ܕܒܪܘܢܐ ܕشاه إسماعيل ܨܦܘܝܐ ܕܝܗܘܐ ܛܗܡܣܦ. ܦܐ ܩܡ ܚܙܝ ܠܗ ܚܕ فرصة ܚܝܠܢܬܐ ܩܕ ܐܢܝ ܡܨܝ ܥܒܕܝ ܣܦܚܝܬܐ ܘܫܠܛܢܝ ܠܕܐܢܐ ܫܘܦܢ̈ܐ، ܘܗܠ ܩܡ ܡܨܠܝ ܠܗ ܫܘܠܛܢܐ ܕܝܗ ܐܘܚܕܢܘܬܐ ܥܘܬܡܢܝܬܐ ܠܬܝܡܢܐ ܕܥܝܪܩ ܝܠܘܦܢ. ܦܐ ܐܟܐ ܐܝܬܠܢ ܐܝܐ سكيما مختصر ܩܡ ܐܡܪܚ ܠܗ ܐܠܘܟܘܢ، ܐܚܬܘܢ ܡܨܝܬܘܢ ܕܥܪܝܬܘܢ ܟܬܒܐ ܘܚܙܝܬܘܢ ܠܗ ܝܠܘܦܢ. ܐܝܬܠܢ ܐܝܟܢܘܬܐ ܡܕܒܪܢܝܐ ܕܟܘܪܕܣܬܢ. ܐܝܟܢܘܬܐ ܡܕܒܪܢܝܐ ܟܘܪܕܣܬܢ. ܝܠܘܦܢ، ܐܝܟܢܘܬܐ ܡܕܒܪܢܝܐ ܕܟܘܪܕܣܬܢ. ܐܟܐ ܝܠܘܦܢ، ܫܪܚ ܠܘܟܘܢ ܐܠܬ، ܡܘܬܒ ܠܗܝ ܐܘܚܕܢܘܬܐ ܥܘܬܡܢܝܬܐ ܒܢܝܫܐ ܕܡܡܛܝܬܐ. ܐܟܐ ܝܠܘܦܢ ܡܕܟܘܪܐ ܝܠܗ ܐܠܘܟܘܢ ܐܠܬ ܡܕܒܪܬܐ ܕܚܕܟܡܐ ܡܢ ܦܢܝܬܐ ܕܐܩܠܝܡܐ ܘܦܠܚܬܐ ܡܕܒܪܢܝܬܐ ܕܟܘܪܕܣܬܢ. ܐܟܐ ܟܠ ܦܢܝܬܐ، ܗܘܠ ܫܪܚ ܠܘܟܘܢ، ܝܥܢܝ ܐܢܐ ܫܘܦܢ̈ܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܕܐܟܝ ܗܘܐ. ܟܠ ܦܢܝܬܐ، طبعا، ܪܘܚܬܐ ܬܘܪܨܬܐ ܝܠܗ ܡܢ ܐܘܚܕܢ̈ܐ. ܐܟܐ ܟܠ ܦܢܝܬܐ ܓܘܪܬܐ ܬܘܪܨܬܐ ܡܢ ܐܘܚܕܢ̈ܐ. ܘܟܠ ܐܘܚܕܢܘܬܐ ܡܬܘܪܨܬܐ ܡܢ ܪܘܣܬܩܐ. ܘܟܠ، ܐܟܐ ܐܝܬܠܢ ܪܘܣܬܩܐ ܡܬܘܪܨܐ ܡܢܗ ܡܢ، ܡܐܟ ܕܐܡܪܚ، ܕܝܘܬܐ. ܝܥܢܝ ܟܠ ܚܕ ܦܢܝܬܐ ܓܘܪܬܐ ܐܝܓܗ، ܝܥܢܝ ܒܥܬܝܩܘܬܐ ܠܝܬ ܗܘܐ، مثلا ܡܐܟ ܕܡܨܚ ܐܡܪܚ، ܝܥܢܝ ܫܘܦܢ̈ܐ، ܟܠܗ ܦܢܝܬܐ ܦܫܝܛܐ ܘܪܘܝܚܐ ܗܘܐ. ܦܐ ܐܟܐ ܟܠ ܚܕ ܦܢܝܬܐ ܓܘܪܬܐ ܦܝܫܠܗ ܡܬܘܪܨܐ ܡܢܗ ܕܝܗ ܝܠܘܦܢ ܐܘܚܕܢܘܬܐ. ܘܟܠ ܚܕ ܐܘܚܕܢܘܬܐ ܐܢܝ ܦܝܫܠܗ ܡܢܝܢܐ ܡܢܗ ܕܝܗ ܡܬܘܪܨܐ ܡܢ، ܡܐܟ ܕܡܨܚ ܐܡܪܚ، ܡܕܝܢܬܐ، ܝܢ ܡܨܚ ܐܡܪܚ ܗܘܦܪܟܝܐ، ܘܟܠ ܗܘܦܪܟܝܐ ܝܢ ܡܕܝܢܬܐ ܦܝܫܠܗ ܡܬܘܪܨܬܐ ܡܢܗ ܕܝܗ ܪܘܣܬܩܐ، ܘܟܠ ܪܘܣܬܩܐ ܦܐܫ ܡܬܘܪܨܐ ܡܢܝܗܝ، ܡܐܟ ܕܐܡܪܚ، ܚܕܝܘܬܐ، ܡܐܟ ܕܝܠܗ، ܝܥܢܝ ܫܘܦܢ̈ܐ، دول ܙܥܘܪ̈ܐ، ܡܐܟ ܡܨܚ ܐܡܪܚ ܠܗ. ܐܟܐ ܐܝܬܠܢ ܝܠܘܦ̈ܐ، ܘܠܐ ܫܪܚ ܠܘܟܘܢ ܐܠܬ ܐܝܟܢܘܬܐ ܡܕܒܪܢܝܐ ܘܠܟܘܪܕܣܬܢ. ܘܐܟܐ ܟܠ ܚܕ ܐܘܚܕܢܘܬܐ ܐܝܬ ܗܘܐ ܠܗ ܚܕ، ܡܐܟ ܕܡܨܚ ܐܡܪܚ، ܡܕܒܪܢܐ، ܝܥܢܝ ܐܝܬ ܗܘܐ ܠܗ ܚܕ إدارة، ܐܝܬ ܗܘܐ ܠܗ ܩܕ ܡܨܐ ܗܘܐ ܗܘ ܡܫܘܬܦ، ܡܐܟ ܕܐܡܪܚ، ܝܥܢܝ ܡܢܕܝܢ̈ܐ، ܝܢ ܫܘܠܛܢܐ، ܝܢ ܡܦܠܚ ܗܘܐ سياسة ܓܘ ܐܘܚܕܢܘܬܐ ܕܝܗ. ܝܥܢܝ ܟܠ ܚܕ ܡܕܝܢܬܐ ܐܝܬ ܗܘܐ ܠܗ ܚܕ ܪܫܐ، ܦܪܨܘܦܐ ܩܕ ܗܘ ܡܨܐ ܚܡܐ ܘܢܛܪ ܐܠܬ ܗܘܦܪܟܝܐ ܝܢ ܐܠܬ ܡܕܝܢܬܐ ܝܢ ܐܠܬ ܦܢܝܬܐ. ܐܟܐ ܝܠܘܦܢ ܡܕܟܘܪ ܠܘܟܘܢ ܐܠܐ ܐܘܝܘܬܐ ܕܚܛܪ ܠܗ ܒܝܢ ܩܘܪܕܝܐ ܘܥܘܬܡܢܝܐ، ܐܟܐ ܐܝܬܠܢ ܐܝܟܢܝܘܬܐ ܡܕܒܪܢܝܐ ܕܝܠܢܝܐ، ܗܘܠܗ ܡܕܟܘܪ ܠܘܟܘܢ ܓܘ ܟܘܪܕܣܬܢ، ܐܝܟ ܐܝܬܠܢ ܝܠܘܦܢ ܫܘܦܢ̈ܐ ܕܝܪܒܟܪ ܘܫܗܪܙܘܪ ܘܘܐܢ، ܘܐܟܐ ܝܠܗ ܐܢܐ ܫܘܦܢ̈ܐ، ܘܗܪ ܗܕܟ ܐܝܬܠܢ ܡܥܡܪܬܐ العزيز، ܐܢܐ ܝܠܗ، ܡܐܟ ܕܐܡܪܚ، ܐܘܝܘܬܐ ܩܛܝܪܐ ܒܝܢ ܩܘܪܕܝܐ ܘܥܘܬܡܢܝܐ ܘܐܝܬܘܬܐ ܕܐܝܟܢܝܘܬܐ ܡܕܒܪܢܝܐ. ܐܢܐ ܫܘܦܢ̈ܐ ܡܕܒܪܢܝܐ ܕܐܝܟܐ ܐܝܬ ܗܘܐ ܠܗ، ܡܐܟ ܕܐܡܪܝ ܛܠܘܟܘܢ، ܐܝܬܠܗ ܡܕܝܢܬܐ، ܐܝܬ ܗܘܐ إداريين ܓܘ ܕܝܗ، ܡܬܓܒܪܝ ܗܘܐ ܠܗ ܐܘܚܕܢܘܬܐ ܝܢ ܐܝ ܗܘܦܪܟܝܐ، ܡܐܟ ܕܝܗܘܐ ܟܬܝܒܐ ܐܠܘܟܘܢ، ܡܐܟ ܡܕܝܢܬܐ ܕܝܪܒܟܪ ܘܕܝܠܗ ܓܘ ܟܘܪܕܣܬܢ ܘܫܗܪܙܘܪ، ܐܟܐ ܐܝܬܠܢ ܝܠܘܦܢ ܘܡܥܡܪܬܐ العزيز، ܐܢܐ ܝܠܗ ܐܝܬ ܗܘܐ ܠܗ ܚܕܟܡܐ ܦܪ̈ܨܘܦܐ ܡܨܝ ܗܘܘ ܥܒܕܝ ܗܘܘ إدارة ܕܐܢܐ ܡܕܝܢܬܐ. ܐܦ ܐܝܬ ܗܘܐ ܐܡܝܪ̈ܘܬܐ ܩܘܪܕܝܐ ܕܝܗܘܘ ܐܢܝ ܡܪ ܚܝܠܐ ܘܝܘܩܪܐ ܣܝܣܝܐ ܚܝܠܢܐ، ܡܐܟ ܕܐܡܪܚ ܓܘ ܫܘܦܢ̈ܐ ܕܐܩܠܝܡܐ ܕܟܘܪܕܣܬܢ، ܡܐܟ ܕܐܝܬܠܢ ܝܠܘܦܢ ܐܝܟ ܐܡܝܪܘܬܐ ܕܒܕܝܢܢ، ܒܗܕܝܢܢ. طبعا ܐܝܐ ܝܠܗ ܐܢܐ ܫܘܦܢ̈ܐ ܡܕܒܪܢܝ̈ܐ ܠܟܘܪܕܣܬܢ. طبعا ܐܝܬ ܗܘܐ ܓܘܝܗܝ ܡܟ ܛܘܦܣܐ ܦܪܝܣܐ ܕܦܝܫ ܠܗ ܐܡܝܪ̈ܐ ܩܘܪ̈ܕܝܐ ܥܠ ܐܡܝܪܘܬܐ، ܡܟ ܕܐܡܪܚ، ܝܠܗܝ ܝܪܝܬܐ ܘܫܠܝܛܐ ܒܝܬܐ. ܝܥܢܝ ܐܝܬ ܪܒܐ ܡܢ ܫܘܦܢ̈ܐ ܕܐܝܬ ܗܘܐ ܐܡܝܪ̈ܘܬܐ ܓܘܝܗܝ ܫܩܝܠܐ ܝܠܗ ܫܘܠܛܢܐ ܒܐܣܟܡܐ ܕܝܪܬܘܬܐ. ܘܗܪ ܗܕܟ مثلا ܚܕ ܦܪܨܘܦܐ ܝܠܗ ܐܡܝܪܐ، ܫܩܝܠܐ ܝܠܗ ܠܫܘܠܛܢܐ ܓܘ ܐܡܝܪܘܬܐ ܕܝܗ، ܐܢ ܗܘܐ ܗܘܐ ܠܗ ܒܪܘܢܐ ܕܝܪܬ ܗܘܐ ܠܗ، ܒܫܩܠ ܗܘܐ ܡܢ ܒܬܪ ܕܝܗ ܠܝܪܬܘܬܐ. ܐܢ ܠܐ ܗܘܐ ܗܘܐ ܠܗ، ܚܪܬܐ ܒܚܙܝ ܗܘܐ ܚܕ ܩܕ ܡܨܝ ܗܘܐ ܚܡܐ ܗܘܐ ܠܗ ܘܢܛܪ ܗܘܐ ܠܗ ܐܘܚܕܢܘܬܐ ܝܢ ܗܘܦܪܟܝܐ ܝܢ ܡܕܝܢܬܐ ܝܢ ܦܢܝܬܐ ܕܝܠܗ ܚܝܝܐ ܓܘ ܕܝܗ، ܘܕܝܠܗ ܬܒܥܬܐ طبعا ܠܩܘܪ̈ܕܝܐ ܩܕ ܡܨܐ ܢܛܪ ܐܠܗ. ܗܪ ܗܕܟ ܝܠܘܦܢ، ܫܒܘܩ ܡܢ ܕܐܢܐ ܐܡܝܪ̈ܘܬܐ ܩܘܪ̈ܕܝܐ ܘܚܝܠܢ̈ܐ، ܐܟܐ ܐܝܬܠܢ ܐܡܝܪ̈ܘܬܐ ܡܟ ܕܐܡܪܝ ܛܠܘܟܘܢ ܒܗܝ ܥܕܢܐ، ܐܝܬ ܗܘܐ ܠܢ ܐܡܝܪ̈ܘܬܐ ܚܝܠܢ̈ܐ ܘܕܝܗܘܐ ܩܐ ܛܘܦܣܐ ܐܡܝܪܘܬܐ ܕܒܗܕܝܢܢ. ܝܠܘܦܢ، ܐܝܐ ܡܢ ܥܬܝܩܘܬܐ ܐܝܬܠܢ ܘܕܝܠܗ ܚܕܐ ܐܡܝܪܘܬܐ ܐܢܢܩܝܬܐ. ܝܠܘܦܢ، ܠܐܟܐ سياسة ܐܝܬܠܢ ܕܥܘܬܡܢܝ̈ܐ ܨܘܒ ܩܘܪ̈ܕܝܐ. طبعا ܐܟܐ ܐܝܐ سياسة، ܡܟ ܕܐܡܪܝ ܛܠܘܟܘܢ، ܒܥܒܪܬܐ ܕܙܒܢܐ ܘܡܬܒܬܐ ܕܨܒܘܬܐ ܕܩܘܪ̈ܕܝܐ ܠܦܢܝܬܐ ܕܝܗܝ ܘܢܛܪܬܐ ܕܦܢܝܬܐ ܕܝܗܝ ܡܢ ܕܥܠܕܒܒ̈ܐ ܢܘܟܪ̈ܝܐ ܘܦܪܝܫܐܝܬ ܡܢ ܣܦܚܝܬܐ ܕܨܦܘܝ̈ܐ. ܐܦ ܐܟܐ ܐܝܬܠܢ ܝܠܘܦܢ، ܐܘܠ ܡܕܟܘܪܐ ܠܘܟܘܢ ܐܘܐ شرح طبعا ܪܒܐ ܝܠܗ ܘܩܪܝܬܘܢ ܠܗ ܘܐܚܬܘܢ ܦܪܡܝܬܘܢ ܠܗ ܩܨܬ ܕܝܗ ܡܠܐ. ܦܐ ܐܟܐ ܐܦ ܐܢ ܐܘܚܕܢܘܬܐ ܥܘܬܡܢܝܬܐ ܡܘܦܠܚ ܠܗ سياسة ܐܦ ܐܝܐ ܕܪܟܝܟܘܬܐ ܘܡܟܝܟܘܬܐ ܘܓܪܫܬܐ ܕܠܒܘ̈ܬܐ ܩܘܪ̈ܕܝܐ، ܘܐܢܝ طبعا ܩܕ ܡܗܝܡܢܝ ܒܕܐܝܐ سياسة، ܣܒܒ ܐܢܝ ܩܕܡܝܐ ܩܕܡܬܐ ܠܐ ܡܗܝܡܢܝ ܒسياسة ܕܫܘܠܛܢܐ ܕܨܦܘܝ̈ܐ، ܒܘܬ ܗܕܟ ܝܥܢܝ ܡܨܐ ܠܗ ܩܕ ܐܢܝ ܗܘܝ ܨܘܒ ܐܘܚܕܢܘܬܐ ܥܘܬܡܢܝܬܐ. طبعا ܐܝܬ ܗܘܐ ܠܗ حق ܐܢܐ ܩܘܪ̈ܕܝܐ، ܣܒܒ ܐܢܐ ܗܢܟܪ ܠܗ الوعود ܕܝܗܝ ܨܦܘܝ̈ܐ ܘܠܐ ܟܠܐ ܠܗ، ܡܟ ܕܐܡܪܚ، ܒܘܬ ܕܐܢܐ، ܡܟ ܕܐܡܪܚ، ܦܘܠܚܢ̈ܐ ܕܩܡ ܝܗܒܝ ܠܗ، ܝܢ ܩܐ ܐܢܐ ܡܠܘܐ̈ܐ ܐܢܢܩܝ̈ܐ ܕܩܡ ܝܗܒܝ ܠܗ ܩܐܠܝܗܝ، ܢܟܪ ܠܗ ܐܠܝܗܝ. ܦܐ ܐܟܐ ܩܘܪ̈ܕܝܐ ܡܨܐ ܠܗ ܩܕ ܐܢܝ ܟܠܝ ܨܘܒ ܐܘܚܕܢܘܬܐ ܥܘܬܡܢܝܬܐ ܠܡܬܚܐ ܡܢ ܙܒܢܐ. ܘܐܟܐ طبعا ܩܘܪ̈ܕܝܐ ܠܦܘܬ ܒܢܕ̈ܐ ܕܐܘܝܘܬܐ ܕܐܗܐ ܐܘܡܢ ܠܗ ܐܘܝܘܬܐ ܠܩܘܪ̈ܕܝܐ، طبعا ܠܐ ܡܐܘܡܢ ܠܗ، ܗܝ ܒܣܒܒ ܐܝܬܠܢ ܠܐܟܐ ܥܘܬܡܢܝ̈ܐ ܡܘܫܟܚ ܠܗܝ ܐܘܪܚܐ ܩܐ ܥܒܪܬܐ ܥܠ ܢܘܩܙ̈ܐ ܕܐܘܝܘܬܐ. ܒܣܒܒ ܩܘܪ̈ܕܝܐ ܘܐܟܐ ܐܝܬܠܢ، ܡܟ ܕܡܨܚ ܐܡܪܚ، ܫܠܝܛܘܝܬܝܗܝ ܥܠ ܫܘܦܢ̈ܐ ܕܐܢܝ ܕܗܘܝ ܫܩܝܠܐ ܡܢܝܗܝ. ܦܐ ܐܟܐ ܥܘܬܡܢܝ̈ܐ ܡܐ ܥܒܕ ܠܗܝ؟ ܡܐ ܠܐ ܩܡ ܡܕܥܪܝ ܠܗ ܐܢܐ ܦܢܝܬܐ ܕܗܘܝ ܫܩܝܠܐ ܠܗܝ ܨܦܘܝ̈ܐ ܡܢ ܕܩܘܪ̈ܕܝܐ، ܩܡ ܡܕܥܪܝ ܠܗ ܠܩܘܪ̈ܕܝܐ. ܡܘܦܠܚ ܠܗ سياسة ܕܪܟܝܟܘܬܐ ܘܡܟܝܟܘܬܐ ܘܓܪܫܬܐ ܕܠܒܘ̈ܬܐ ܕܩܘܪ̈ܕܝܐ ܩܕ ܐܢܝ ܒܘܫ ܡܨܝ ܗܝܡܢܝ ܒܘܬ ܥܘܬܡܢܝ̈ܐ ܘܡܫܘܬܦܬܝ ܕܩܘܪ̈ܕܝܐ ܡܢ ܕܥܘܬܡܢܝ̈ܐ ܓܘ ܪܒܐ ܡܢ ܩܪ̈ܒܐ. ܦܐ ܐܢܐ ܟܠܗ ܩܡ ܡܕܥܪܝ ܠܗ ܡܢܕܝܢ̈ܐ ܘܐܡܝܪ̈ܘܬܐ ܘܫܘܦܢ̈ܐ ܘܦܢܝܬܐ ܕܗܘܝ ܗܘܐ ܬܒܝܥܐ ܠܕܩܘܪ̈ܕܝܐ. ܝܠܘܦܢ، ܦܐ ܐܟܐ ܡܟ ܕܡܨܚ ܐܡܪܚ، ܩܡ ܠܗܝ ܢܝܚܐ ܒܢܝܚܐ ܩܘܪ̈ܕܝܐ، طبعا ܡܫܬܐܠܢܘܝܬܐ ܟܠܝܗܝ ܗܘܝ ܗܝܒܝ ܠܗ ܩܐ ܩܘܪ̈ܕܝܐ. ܝܥܢܝ مثلا ܐܢ ܕܗܘܝ ܗܘܐ ܬܝܒܝ ܒܕܠ ܕܝܗܝ ܨܦܘܝ̈ܐ، ܩܡ ܠܗ ܥܘܬܡܢܝ̈ܐ ܩܡ ܛܪܕܝ ܠܗ ܡܢ ܕܐܢܐ ܫܘܦܢ̈ܐ ܘܩܡ ܡܕܥܪܝ ܠܗ ܐܠ ܕܡܪ̈ܘܬܝܗܝ. ܝܥܢܝ ܗܪ ܩܘܪ̈ܕܝܐ ܝܗܘܐ ܐܢܝ ܡܫܬܐܠܢ̈ܐ ܓܘ ܕܡܕܒܪܢܘܬܐ ܘܫܘܦܢ̈ܐ ܘܓܘ ܐܩܠܝܡܐ ܕܟܘܪܕܣܬܢ، ܦܢܝܬܐ ܘܗܘܦܪܟܝܐ ܘܡܕܝܢܬܐ. ܦܐ ܐܟܐ ܟܠܐ ܠܗ ܐܢܐ ܠܡܬܚܐ ܡܢ ܙܒܢܐ، طبعا ܒܬܪ 15 ܫܢ̈ܐ ܩܡ ܠܗ ܢܝܚܐ ܒܢܝܚܐ ܥܘܬܡܢܝ̈ܐ ܥܒܪܐ ܓܘ ܨܒܘܬܐ ܕܡܢܝ؟ ܕܐܘܚܕܢܘܬܐ ܥܘܬܡܢܝܬܐ. ܩܡ ܠܗ ܥܒܕܐ مداخلة، ܩܡ ܠܗ ܡܕܘܟܠ ܠܗ ܒܝܢ، ܬܡܡ ܡܕܘܟܠ ܠܗ ܒܝܢ، لأن ܐܢܐ ܣܩܕ ܠܗ ܡܢ ܕܐܝܐ سياسة ܕܦܘܕܢܬܐ ܕܩܡ ܝܗܒܝ ܠܗ ܩܐ ܥܡܐ ܩܘܪܕܝܐ. ܢܝܚܐ ܒܢܝܚܐ ܥܒܪ ܠܗ، ܦܐ ܒܬܪ 15 ܫܢ̈ܐ ܗܘܠܗ ܡܕܟܘܪܐ ܠܘܟܘܢ ܝܠܘܦܢ، ܢܟܪ ܠܗ ܥܘܬܡܢܝ̈ܐ ܠܐܢܐ وعود ܕܗܘܝ ܗܝܒܝ ܠܗ ܩܐ ܐܘܚܕܢܘܬܐ ܥܘܬܡܢܝܬܐ. ܦܐ ܐܟܐ ܟܠܐ ܠܗ، طبعا، ܐܢܐ، ܡܟ ܕܐܡܪܚ، ܩܘܠܐ ܕܩܡ ܝܗܒܝ ܠܗ ܩܐ ܡܠܐ ܐܕܪܝܣ ܒܕܠܝܣܝ، ܐܘܐ ܗܘܐ ܗܘܐ وسيط بين ܩܘܪ̈ܕܝܐ ܘܥܘܬܡܢܝ̈ܐ. طبعا ܐܘܐ ܐܝܬ ܗܘܐ ܠܗ ܚܕ سياسة ܕܝܗܒܠܬܐ ܘܫܩܠܬܐ ܥܡ ܥܘܬܡܢܝ̈ܐ، ܐܘܐ ܡܠܐ. ܦܐ ܒܘܬ ܗܕܟ ܥܒܪ ܠܗ ܓܘ ܨܒܘܬܐ ܚܕܐ ܓܗܐ ܐܚܪܬܐ ܘܡܠܘܐܐ ܓܘܢܝܐ ܕܦܢܝܬܐ ܕܐܡܝܪ̈ܘܬܐ. ܦܐ ܐܟܐ ܐܦ ܬܡܐ ܡܟ ܕܝܠܗ ܡܪܐ ܠܘܟܘܢ، ܐܦ ܥܘܬܡܢܝ̈ܐ ܡܥܒܕ ܠܗ ܡܨܚ ܐܡܪܚ ܥܠܕܒܒܘܬܐ ܥܡ ܩܘܪ̈ܕܝܐ، ܘܦܪܝܫܐܝܬ ܒܝܢ ܐܡܝܪ̈ܘܬܐ، ܣܒܒ ܐܢܐ ܥܘܬܡܢܝ̈ܐ ܠܐ ܒܥܝ ܗܘܘ ܩܕ ܗܘܝ ܗܘܘ ܐܡܝܪ̈ܘܬܐ. ܐܢ ܟܡܐ ܕܗܘܝ ܐܡܝܪ̈ܘܬܐ ܝܠܘܦܢ، ܐܢܝ ܝܠܗ ܚܕܐ ܣܢܕܬܐ ܚܝܠܢܬܐ ܩܐ ܢܛܪܬܐ ܕܐܘܚܕܢܘܬܐ، مثلا، ܩܘܪܕܝܬܐ ܡܢ ܨܦܚܝܬ̈ܐ ܘܡܢ ܥܠܕܒܒ̈ܐ ܕܫܒܒ̈ܐ. ܦܐ ܐܟܐ ܗܘܠܗ ܡܕܟܘܪܐ ܠܘܟܘܢ ܝܠܘܦܢ، ܐܟܐ ܕܐܟܝ ܢܟܪ ܠܗ ܐܢܐ وعود ܕܝܗܒܝ ܠܗ ܥܘܬܡܢܝ̈ܐ ܩܐ، ܡܨܚ ܐܡܪܚ ܩܐ ܩܘܪ̈ܕܝܐ. ܦܐ ܐܟܐ ܠܐ ܗܘܡܢ ܠܗ ܚܕܐ ܓܗܐ ܐܚܪܬܐ ܩܘܪ̈ܕܝܐ ܠܐ بالسياسة ܕشاه إسماعيل ܨܦܘܝܐ، ܝܢ ܨܦܘܝܐ، ܘܠܐ ܗܝܡܢ ܠܗ بالسياسة ܕܥܘܬܡܢܝ̈ܐ. ܘܐܟܐ ܡܕܟܘܪܐ ܝܠܗ، ܝܥܢܝ ܟܠܗ ܐܝܐ ܟܠܝܬܐ ܕܩܘܪ̈ܕܝܐ ܠܐ ܗܘܡܢ ܠܗ ܠܡܬܚܐ ܡܢ ܙܒܢܐ ܩܕ ܐܢܝ ܗܘܝ ܗܘܘ ܫܩܝܠܐ ܠܗ ܫܘܦܢ̈ܐ ܕܝܗܝ. طبعا، ܚܕܟܡܐ ܡܢ ܕܐܢܐ ܐܡܝܪ̈ܘܬܐ ܐܝܬ ܗܘܐ ܪܒܐ ܚܝܠܢ̈ܐ ܓܘ ܕܙܒܢܐ ܕܐܡܝܪ̈ܘܬܐ، ܡܐܟ ܕܐܝܬ ܠܢ ܐܡܝܪܘܬܐ ܕܒܗܕܝܢܢ ܘܗܟܪܝ ܘܒܒܢ، ܐܢܐ ܝܗܘܘ ܐܡܝܪ̈ܘܬܐ ܘܐܝܬ ܗܘܐ ܠܗ ܡܪ ܫܠܝܛܘܬܐ ܚܝܠܢܬܐ. طبعا، ܐܟܐ ܐܝܬ ܠܢ ܡܢ ܓܒܐ ܐܚܪܢܐ ܦܘܠܚܢܐ سياسة ܠܐ ܫܒܝܩ ܠܗ ܫܘܦܐ ܠܡܗܝܡܢܘܬܐ ܡܢ ܠܒܘ̈ܬܐ ܕܩܘܪ̈ܕܝܐ، ܘܐܟܐ ܐܦ ܐܢܐ ܣܩܕ ܠܗ، ܡܐܟ ܕܡܨܚ ܐܡܪܚ ܝܠܘܦܢ، ܩܘܪ̈ܕܝܐ ܡܢ ܬܪܘܝ سياسة ܕܬܪܘܝ ܓܒ̈ܐ ܕܨܦܘܝܐ ܘܥܘܬܡܢܝܐ. ܐܟܐ ܐܝܬ ܠܢ ܡܚܛܘܨܐ ܕܡܦܨܝܬܐ، انتفاضات ܕܒܪܐ ܠܗ ܕܩܡ ܥܒܕܝ ܠܗ ܩܘܪ̈ܕܝܐ ܝܠܘܦܢ، ܓܘ صفحة 130 ܡܨܝܬܘܢ ܚܙܝܬܘܢ ܠܗ. ܐܝܬ ܠܢ ܐܢܐ نقاط. طبعا ܐܦ ܐܢܐ ܐܢܢܩܝܐ ܝܠܗ، لازم حفظܝܬܘܢ ܠܗ. ܐܝܬ ܠܢ ܦܨܠܐ ܕܩܕܡܝܬܐ، ܐܝܬ ܠܢ ܦܨܠܐ ܕܒܪܕܘܣ، ܝܗܘܐ ܒܫܢܬܐ ܕ1608 ܝܠܘܦܢ، ܡܨܝܬܘܢ ܚܙܝܬܘܢ ܠܗ. ܐܟܐ ܐܝܬ ܠܘܟܘܢ ܦܩܘܕܘܬܐ ܕܚܢ ܠܒܙܝܪܝܢ. ܐܢ ܐܡܪܝ ܠܘܟܘܢ ܦܨܠܐ، ܐܟܐ ܐܝܬ ܠܘܟܘܢ ܒܪܕܘܣ ܒܐܝܢܝ ܫܢܬܐ ܗܘܐ، ܕܐܡܪܝܬܘܢ 1608. ܦܩܘܕܘܬܐ ܕܡܢܝ ܗܘܐ، ܡܨܝܬܘܢ ܐܡܪܝܬܘܢ ܚܢ ܠܒܙܝܪܝܢ. ܐܝܬ ܠܘܟܘܢ ܬܪܝ، ܡܦܨܠܐ ܕܓܢ ܦܘܠܘܬ. ܐܝܐ ܡܦܨܠܐ ܐܝܬ ܠܢ ܒܐܝܢܝ ܫܢܬܐ ܗܘܐ، ܕܐܡܪܝܬܘܢ ܫܢܬܐ ܕ1607. ܐܟܐ ܓܘ ܡܕܝܢܬܐ ܕܚܠܒ ܗܘܐ ܐܝܐ ܡܦܨܠܐ. ܕܦܨܠܐ ܐܚܪܬܐ ܝܠܘܦܢ، ܐܡܝܪ̈ܐ ܕܒܒܢ، ܡܦܨܝܬܐ ܐܡܝܢܝܬܐ ܐܝܬ ܗܘܐ ܠܢ، ܡܢ ܐܢܢܩܝܐ ܕܝܗ، ܐܝܬ ܠܢ ܐܝܐ ܡܦܨܠܐ ܕܒܒܐ ܣܠܝܡܢ، ܘܐܦ ܐܝܐ ܡܦܨܠܐ ܕܒܒܐ ܣܠܝܡܢ ܐܝܬ ܠܗ موضوع خاص شرح ܕܝܗ، ܐܦ ܐܝܐ ܒܬ ܐܡܪܚ ܠܗ ܠܘܟܘܢ. نقطة ܐܚܪܬܐ ܝܠܘܦܢ ܐܝܬ ܠܢ ܡܦܨܠܐ ܕܩܘܒܕ ܚܢ، ܐܦ ܐܝܐ مهم ܝܠܗ، ܟܠ ܐܢܐ فراغات ܝܠܗ مهم ܝܠܗ ܝܠܘܦܢ، ܐܢܐ ܐܡܝܪ̈ܐ ܘܡܦܨܝܬܐ ܕܦܝܫ ܠܗ ܓܘ ܡܕܢܚܐ ܕܟܘܪܕܣܬܢ ܒܫܢܬܐ ܕ1610 ܝܠܘܦܢ. ܐܢܐ ܛܘܦܣ̈ܐ ܕܡܦܨܝܬܐ ܕܩܡ ܥܒܕܝ ܠܗ ܩܘܪ̈ܕܝܐ ܕܪܩܘܒܠ ܕܫܘܠܛܢܐ ܥܘܬܡܢܝܐ. ܦܐ ܐܟܐ ܒܬܪ ܢܟܪܬܐ طبعا ܕܐܘܝܘܬܐ ܕܦܝܫ ܠܗ ܒܪܝܬܐ ܝܢ ܥܒܝܕܬܐ ܒܝܢ ܩܘܪ̈ܕܝܐ ܘܒܝܢ ܥܘܬܡܢܝ̈ܐ ܒܬܪ 15 ܫܢ̈ܐ. ܦܐ ܐܢܐ ܠܐ ܡܨܐ ܠܗ ܟܠܐ ܠܗ ܥܘܬܡܢܝ̈ܐ ܒܘܫ ܙܘܕܐ ܡܢ ܕܐܘܐ ܡܬܚܐ. ܦܐ ܩܡ ܠܗ ܡܕܚܠܬܐ ܓܘ ܕܨܒܘܬܐ ܝܠܘܦܢ، ܨܒܘܬܐ ܓܘܢܝܐ، ܘܩܡ ܠܗ ܢܝܚܐ ܒܢܝܚܐ ܫܩܠܐ ܠܗ ܡܫܬܐܠܢܘܝܬܐ ܡܢ ܕܩܘܪ̈ܕܝܐ ܘܡܬܘܒܐ بدل ܕܝܗܝ ܡܫܬܐܠܢܘܝܬܐ ܝܢ ܡܫܬܐܠܢ̈ܐ ܝܢ ܐܢܐ ܡܐܟ ܕܐܡܪܚ ܦܪ̈ܨܘܦܐ ܓܘܪ̈ܐ ܘܝܕܘܥ̈ܐ ܕܥܘܬܡܢܝ̈ܐ بدل ܕܩܘܪ̈ܕܝܐ. ܝܠܘܦ̈ܐ، ܐܟܐ ܐܝܬܠܢ ܐܢܐ ܛܘܦܣܐ ܕܡܦܨܝܬܐ، ܐܝܬܠܢ ܡܦܨܬܐ ܕܒܒܐ ܣܠܝܡܢ، ܘܐܝܐ ܡܦܨܬܐ ܕܒܒܐ ܣܠܝܡܢ ܫܪܚܚ ܠܗ ܠܘܟܘܢ، ܚܙܚ ܡܐ ܝܠܗ ܐܝܐ ܡܦܨܬܐ ܘܡܐ ܝܠܗ ܢܝܫܐ ܡܢ ܕܐܝܐ ܡܦܨܬܐ. ܐܟܐ ܐܝܬܠܢ شرح ܕܝܗ، ܐܦ ܐܝ طبعا ܐܝܬܠܢ، ܐܬܐ ܚܙܚ ܓܘ ܕܐܝܢܝ ܫܢܬܐ ܝܠܗ شرح ܕܝܗ، ܝܠܘܦ̈ܐ ܫܪܚܢ ܠܘܟܘܢ ܕܪܣܐ ܕܐܬܐ.